Hello everyone. དེ་རིང་ང་ཏང་བེ་སིག་ཀལ་ཀུ་ལེ་ཤན་སི་རིས་སི་ནང་ཡང་ལེག་ཅར་ཅིག་ཁྱོངས་ཡོད། ཏེ་ནེ་ཨི་ནང་ང་ཏང་ཟི་རོ་ཉམ་པོ་ཀ་ས་ནམ་བར་ཅིག་ཨེ་ཌི་ཤན་སབ་ཊྲེག་ཤན་མལ་ཊི་པི་ལི་ཀེ་ཤན་ཡ་ཌི་བི་ཤན་ག་ཟུག་ག་ཅོ་ཅེས་ན་ཨི་སྐོར་ལ་ཧ་གོ་ཅུག་གོ་ཡོད། ཏེ་ནེ་ཡུ་པ་ཏ་དུག་ཅེས་པོ་མ་ཚ་ས་ཨིན་ནོག་ཅི་ཟེར་ན་ཀ་ས་ང་ཏང་མེ་ཐ་མེ་ཊིག་སི་ཀོ་ཤན་ཅིག་སོལ་ཅོ་ན་ཧ་ཇ་ག་ཨི་ཙོགས་ཡོང་ནོག། ཏེ་ནེ་ཕྲུ་གུ་མང་པོ་ཨིན་ན་པྲོབ་ལེམ་ཆ་རུག། ཏེ་ནེ་ཏེ་ཕི་ཡ་ང་ཏང་ཨི་ཀོན་སེབ་པོ་རྒྱལ་ལ་ཅོས་སེ་སིལ་ལེད་དག་ས། ཏེ་ནེ་ཨི་ཀ་དུག་ང་ཏང་ how to add sum སིག་ཨིན་ནོག། ང་ཏང་པ་ལས་ན་ང་ཏང་ཨིན་ཌི་ཀེཊ་ཅོས། སབ་ཊྲེཀཊ་ཨི་ཙོགས་ལ་ང་ཏང་སིས་ཏ་ནེད་སབ་ཊྲེག་ཤན་པོ་ག་བོ་ང་ཏང་མའི་ནས་ཟེར་རེད། ཨིན་ན་ཙོགས་ལ་མལ་ཊི་པི་ལི་ཀེ་ཤན་མལ་ཊི་པི་ལི་ཀེ་ཤན་པོ་ཨི་ཙོགས་ལ་ང་ཏང་སིས་ཏ་ནེད། ཨིན་ནོ་ལ་ང་ཏང་ཛ་རབ་ཟེར་རེད། ཨིན་ན་ཙོགས་ལ་ཌི་བི་ཤན་ཌི་བི་ཤན་པོའི་སའིན་པོ་ཡུ་ཨིན་ནོག། ཟི་རོ་ཉམ་པོ་ཟི་རོ་ཉམ་པོ་ང་ཏང་ཀ་ས་ནམ་བར་ཅིག་ཨེ་ཌི་ཤན་སབ་ཊྲེག་ཤན་མལ་ཊི་པི་ལི་ཀེ་ཤན་ཌི་བི་ཤན་ག་ཟུག་ག་ཅོ་ཅེས་ན་ང་ཏང་ཏེ་ནེ་ང་ཏང་སི་རྒྱལ་ལ་ཅོས་སེ་དག་ས་ཧ་གོ་ཅུག་ཅེས་ནོག། ཏེ་ནེ་པེ་ལ་ང་ཏང་དུག when zero is added to any number. ཇབ་ང་ཏང་སི་ཟི་རོ་ཀ་ས་ནམ་བར་ཅིག་ཉམ་པོ་སམ་ཅོ་ན་ང་ཏང་ཅི་ཡོང་གོ་ལོ། ཏེ་ནེ་ང་ཏང་སི་ཡུ་ཨེག་ཛམ་པལ་ཅིག་ཉམ་པོ་ཧ་གོ་ཅུག་པའི་ཀོ་ཤིས་ཅོས། ཏེ་ནེ་ང་ཏང་ཡོད་ཇེ་སེ་ཀི་2 plus 0. ཏེ་ནེ་2འི་ཁ་ང་ཏང་སི་0 པ་ལས་ཅོ་ན་ང་ཏང་ཡོང་ནོག། ཏེ་ནེ་ནམ་བར་པོ་ཁོ་རང་ཡོང་ནོག། 0 ཨེཌ་ཅོ་ན་ང་ཏང་ཅང་ཨིས་མེ་ང་ཏང་ཅང་ཅེན་ཇེས་ཡོང་མ་ནོག། ཏེ་ནེ་ནམ་བར་ཁོ་རང་ཡོང་ནོག་ཝ་པས། ཨིན་ན་ཙོགས་ལ་0 plus 2 ཅོ་ན་ང་ཏང་ཡང་ཨིན་ན་ནམ་བར་པོ་ཡོང་ནོག་2། ཨིན་ན་ཙོགས་ལ་30 plus 0 ཅོ་ན་ང་ཏང་ཡོང་ནོག། ཡང་ཨི་ནམ་བར་པོ་ཁོ་རང་ཡོང་ནོག། ང་ཏང་ག་ས་ནམ་བར་ཅིག་གི་ཁ་0 ཨེཌ་ཅོ་ན་ང་ཏང་ཨིན་ན་ཅེན་ཇེས་མ་ཡོང་མ་ན་ཡོང་མ་ནོག། ཏེ་ནེ་ནམ་བར་པོ་ཅབ་ཡོང་ནོག། ཏེ་ནེ་ང་ཏང་ཡོང་30། ཨིན་ན་ཙོགས་ལ་0 plus 30 ང་ཏང་སི་སམ་ཅོ་ན་ང་ཏང་ཡོང་ནོག། ཨིན་ན་ནམ་བར་པོ་ཅབ་ཡོང་ནོག་30 ཁོ་རང་། ཏེ་ནེ་ཨའི་ཧོབ་ཨི་ཙོགས་པ་ཧ་གོ་སེ་དུག་དུག། ཇེ་ནེ་ར་ལའིཛ་པ་ན་x plus 0 is equal to 0 plus x. ཡུ་ཡོང་ནོག་ང་ཏང་x། ཡུ་ང་ཏང་ཧ་མེ་ཤ་ཡུ་ཏུ་ཡག་པ་གོས་སུ་ནོག། ཨིན་ན་ཕོརམ་པོ་ཨིན་ནོག། ཨི་ཚང་མའི་ང་ཏང་སམ་མ་རའིཛ་པོ། ཏེ་ནེ་x སི་ཇ་གེ་ཁ་ང་ཏང་ कुछ भी हो सकता है, any natural number. ཏེ་ནེ་1, 2, 3, so on. कुछ भी हो सकता है. ང་ཏང་ཅི་ནམ་བར་ཅིག་ཡོད་ན་ང་ཏང་0 ཨེཌ་ཅོ་ན་ང་ཏང་ཨིན་ན་ནམ་བར་པོ་ཡང་ཡོང་ནོག། ཏེ་ནེ་ཨི་སྟིང་ནེ་ང་ཏང་དུག་ when zero is subtracted to or from any number. ད་ང་ཏང་0 སབ་ཊྲེཀཊ་ཅོ་ན་ག་ས་ནམ་བར་ཅིག་གི་ཁ་ན་ཅི་ཡོང་གོ་ལོ། ཨིན་ན་ཙོགས་ལ་ག་ས་ནམ་བར་ཅིག་གི་ཁ་ན་ང་ཏང་སི་0 སབ་ཊྲེཀཊ་ཅོ་ན་ང་ཏང་ཅི་ཡོང་གོ་ལོ། ཏེ་ནེ་ཨིན་ནོ་ང་ཏང་ཨེག་ཛམ་པལ་ཅིག་ཉམ་པོ་ཏེ་མོ་ཅོས་སེ་ཧ་གོ་ཅུག་གེད། ཇེ་སེ་ཀི་ང་ཏང་དུག་10 ནི་ཁ་ང་ཏང་སི་0 སབ་ཊྲེཀཊ་ཅོ་ན་ང་ཏང་ཡོང་ནོག། ཡང་ཨིན་ན་ནམ་བར་པོ་ཁོ་རང་ཡོང་ནོག་10། ཨིན་ན་ཙོགས་ལ་ང་ཏང་སི་0 ཡི་ཁ་10 སབ་ཊྲེཀཊ་ཅོ་ན་མའི་ནས་ཅོ་ན་ང་ཏང་ཕུད་ན་ང་ཏང་ཡོང་ནོག། ཨི་ཀ་ང་ཏང་ཡོང་ནོག་མའི་ནས་10། ཡུ་ཏེ་མོ་ཅོས་སེ་ཨི་ཏུ་ཡག་པ་གོས་སུ་ནོག། ཅི་ཟེར་ན་ང་ཏང་ཨི་ཀ་མའི་ནས་ཅི་ཡོང་སེ་ཟེར་ན་ང་ཏང་ཨི་ཀ་ནམ་ས་ང་ཏང་ནམ་བར་གཉིས་སབ་ཊྲེག་ཤན་ཅོ་ཅན་ན་མའི་ནས་ཅོ་ཅན་ན་ མའི་ནས་ཅོས་ཏེ་སྟིང་ནེ་ང་ཏང་སི་ག་ནམ་བར་པོ་ཆོ་གོ་འདུག་ན། ག་ནམ་བར་པོ་ང་ཏང་ཆོ་གོ་འདུག་ག་ལྟ་གོས་སེ་ནོག། བི་གར། བི་གར་ནམ་བར་པོ་ཏེ་ནེ་ཆེན་མོ་ནམ་བར་པོ་ཅི་འདུག་ན་ཏེ་མདུན་ལ་ང་ཏང་ག་སའིན་པོ་འདུག་ན་ཏེ་ན་སའིན་པོ་འི་རི་ཟལ་ཊི་མདུན་ལ་འབྲི་གོས་སེ་ནོག། ཨིན་ན་ཙོགས་སེ་ང་ཏང་ཡང་ཨེག་ཛམ་པལ་ཅིག་བཏང་ན། 20 མའི་ནས་ 0 ཅོ་ན་ང་ཏང་ཡོང་ནོག། 20 ཁོ་རང་ཡོང་ནོག། ཨིན་ན་ཙོགས་ལ་ང་ཏང་སི་ 0 མའི་ནས་ 20 ཅོ་ན་ང་ཏང་ཡོང་ནོག་མའི་ནས་ 20། ཅི་ཟེར་ན་འི་ 20 ང་ཏང་ཅི་འདུག། བི་གར་ནམ་བར་པོ་འདུག། ཏེ་ཕི་ཡ་ང་ཏང་བི་གར་ནམ་བར་རི་མདུན་ལ་ང་ཏང་ཡོད་ཁན་ནི་སའིན་པོ་ང་ཏང་འི་ཀ་འབྲི་ཅ་ཨིན་ནོག། འི་སྟིང་ནེ་ང་ཏང་འདུག། When zero is multiply with any number. ད་ང་ཏང་སི་ཟི་རོ་ག་ས་ནམ་བར་ཅིག་ཉམ་པོ་མལ་ཊི་པ་ལའི་ཅོ་ན་ཏེ་ནེ་ཟ་རབ་ཅོ་ན་ང་ཏང་ཅི་ཡོང་འུག་ལོ། ཇེསེ་ཀི་ང་ཏང་ 15 into 0 ཅོ་ན་ང་ཏང་ཡོང་ནོག། 0 ཡོང་ནོག། ཅི་ཟེར་ན་ང་ཏང་ག་ས་ནམ་བར་ཅིག་ཉམ་པོ་ 0 མལ་ཊི་པ་ལའི་ཅོ་ན་ང་ཏང་ཧ་མེ་ཤ་ 0 ཡོང་ནོག། ཨིན་ན་ཙོགས་ལ་ 0 into 15 ཅོ་ན་ཡོང་ང་ཏང་ཡོང་ནོག། 0 ཡོང་ནོག། ཏེ་ནེ་ཡུ་ང་ཏང་ཇེ་ནེ་ར་ལའིཛ་བ་སེ་སྟན་ན་ང་ཏང་ x into 0 is equal to 0 into x། ཡུ་ང་ཏང་ཧ་མེ་ཤ་ 0 ཡོང་ནོག། ཏེ་ནེ་ x हो सकता है कोई भी natural number, 1, 2, 3, so on, any. ཀ་ང་ཏང་ཅི་སང་ནེ་ཅུ་རལ་ནམ་བར་ཅིག་ཡོད་ན་ཀ་བོ་ང་ཏང་སི་ 0 ཉམ་པོ་མལ་ཊི་པ་ལའི་ན་ཡོད་ན་ང་ཏང་ 0 ཧ་མེ་ཤ་ཨན་སར་པོ་ཡོང་ཅ་ཨིན་ནོག། ཨིན་ན་ཙོགས་ལ་ང་ཏང་སི་ 1 into 2 into 3 into 4 into 0 ཡོད་ན་འི་ཨན་སར་པོ་ང་ཏང་ལ་ 0 ཡོང་ཅ་ཨིན་ནོག། ཅི་ཟེར་ན་འི་ཚང་མ་མལ་ཊི་པ་ལའི་ན་འདུག་པ། ཏེ་ནེ་ནམ་བར་སང་མལ་ཊི་པ་ལའི་ན་ཡོད་དེ་ཨིན་ན་མལ་ཊི་པ་ལའི་ན་ 0 འང་ཡོད་ན་ང་ཏང་ཨན་སར་པོ་ཡོང་ནོག། 0 ཡོང་ནོག། ཨིན་ན་ཙོགས་ལ་ 1 into 5 into 1000 into 0 into 1000 is equal to ཡང་ང་ཏང་ཡོང་ནོག་ 0། ཅི་ཟེར་ན་འི་ཚང་མ་མལ་ཊི་པ་ལི་ཀེ་ཤན་ཨིན་ན་འདུག། ཏེ་ནེ་འི་བར་ལ་ང་ཏང་ 0 འདུག། ཏེ་ཕི་ཡ་ང་ཏང་འི་ཨན་སར་པོའང་ 0 ཡོང་ཅ་ཨིན་ནོག། ཏེ་ནེ་འི་སྟིང་ནེ་ཕོརཐ་པོ་འདུག། ང་ཏང་ when zero is divided with any number. ཇབ་ང་ཏང་སི་ 0 ཌི་ཝའིཌ་ཅོ་ན་ཀ་ས་ནམ་བར་ཅིག་ཉམ་པོ་ང་ཏང་ཨན་སར་པོ་ཅི་ཡོང་འུག་ལོ། ཏེ་ནེ་ང་ཏང་ཨེག་ཛམ་པལ་བཏང་ན། 0 divided by 12. ཏེ་ནེ་འི་ནམ་བར་རི་ཡོག་པའི་ཁ་འི་ནམ་བར་པོ་ཡོང་ནོག། 0 divided by 12. ཨིན་ན་ཌི་ཝའིཌ་པོ་ང་ཏང་འི་ཟུག་ག་ང་ཏང་སྟན་ན་ནོག། ཏེ་ནེ་ཡུ་ཅོ་ན་ང་ཏང་ཨན་སར་པོ་ཡོང་ནོག་ཧ་མེ་ཤ་ 0། ཀ་ས་ནམ་བར་ཅིག་ང་ཏང་སི་ 0 ལ་ཌི་ཝའིཌ་ཅོ་ཨིན་ཡོད་ན་ང་ཏང་ཨན་སར་པོ་ཧ་མེ་ཤ་ 0 ཡོང་ནོག། 0 divided by x། x ཡོད་ན་ཨན་སར་པོ་ང་ཏང་ཡོང་ནོག། 0 divided by x བྲིས་སེ་སྟིང་ནེ་ཨན་སར་པོ་ 0 ཡོང་ནོག། तो x ང་ཏང་ कोई भी नेचुरल नंबर हो सकता है। नेचुरल नंबर ཟེར་ན་ 1, 2, 3, so on. ཏེ་ནེ་འི་ཨན་སར་པོ་ཧ་མེ་ཤ་ང་ཏང་ 0 ཡོང་ཅ་ཨིན་ནོག། ཨིན་ན་ཙོགས་ལ་ 12 divided by 0 ཡོད་ན་ ཡུ་ང་ཏང་འབྲི་ཅེས་ནོག། 12 divided by 0། ཨི་12པོ་ཨི་ན་ཟུག་ག་བོར་ཅེས་ནོག། ཨི་སྟིང་ན་ཡོད་ཁན་པོ་ང་ཏང་ཨི་ཡོག་ག་ཏང་ཅེས་ནོག། ཏེ་ནེ་ཨི་ཕོརམ་པོ་ང་ཏང་ཨི་ཟུག་ག་འབྲི་ཅེས་ནོག། 1 into 12 divide by 0། ཏེ་ནེ་ཨི་12པོ་ནི་1ང་ཏང་མལ་ཊི་པ་ལའི་ཏང་ན་ཡང་ཨེ་ནོ་ལོགས་སུ་ཡོང་ཅེས་ནོག། ཏེ་ནེ་ཨི་ཕོརམ་པོ་ང་ཏང་ག་རུ་ཐུང་ན། ཨི་ཕོརམ་པོ་ང་ཏང་ཟེར་ནོག not defined། ང་ཏང་ཨི་ཙོགས་ཕོརམ་པོ་དག་ས་ཚུགས་པ་ང་ཏང་ཌི་ཕའིན་ཅོ་མ་ཉན་མ་ཨིན་ནོག། ཏེ་ནེ་ཀ་སང་ང་ཏང་ཨི་ཙོགས་ཕོརམ་ཐོང་ན། That means ཡོག་ག་ཟི་རོ་ཐོང་ན། ཀ་ས་ནམ་བར་ཅིག་གི་ཡོག་ག་ཇེ་སེ་ཀི་x divided by 0 ཡོད་ན། ཨི་ཨན་སར་པོ་ང་ཏང་ཨིན་ནོག not defined། ང་ཏང་དག་ས་ཚུགས་པ་ཌི་ཕའིན་ཅོ་མ་ཉན་མ་ཨིན་ནོག། ཏེ་ནེ་x की वैल्यू कुछ भी हो सकता है, 1, 2, 3, endless number। ཅི་སང་ནམ་བར་ཅིག་ཡོད་ན་ང་ཏང་ཨི་ཝེ་ལུ་ཡོང་ཅེས་ཨིན་ནོག not defined། ཏེ་ནེ་I hope ཨི་ཚུགས་པ་བདེ་མོ་ཅོས་སེ་ཧ་གོ་སེ་དུག་དུག། ཏེ་ནེ་ཨི་ཙོགས་ཀོ་ཤན་གུན་ཙམ་ཞིག་ཐོབ་ན་པྲེག་ཊིས་ཅོ་ཨིན་དུག་ན་ཨི་ཙོགས་སུན་སྟིང་ནེ་མ་ན་ཨི་ཟི་ཆ་ཅེས་ནོག། ཏེ་མ་ཅ་ཨིན་ན་ཟུག་ག་བི་ཌིའོ་ཅིག་ཅིག་ལྟ་སེ་ན་བོར་ན་སྟིང་ནེ་ཡང་བརྗེད་དེ་ནོག། ཏེ་ནེ་ཏེ་ཕི་ཡ་ཨི་ཙོགས་ཀོ་ཤན་ཁ་ཅིག་རང་ཧེ་ས་བི་ཀ་ཅོས་ཏེ་1-2 གན་ཊ་པྲེག་ཊིས་ཅོ་ན་ཏེ་ནེ་སྟིང་ནེ་མ་ན་བརྗེད་ཅེས་མ་ནོག། ཏེ་ཕི་ཡ་ཡུན་མ་ན་བེ་སིག་ཨིན་ནོག། ཏེ་ནེ་ཏེ་ཕི་ཡ་རྒྱལ་ལ་ཅོས་སེ་ཨི་ཚང་མ་ཧ་གོ་ཅུག། ཧ་མི་གོ་ཅེས་སི་ཨིན་ན་ཅང་དུག་མི་དུག། ཕྲུ་གུ་མང་པོ་ཨི་ཙོགས་ཀོ་ཤན་ཨིན་ན་རྒྱབ་ན་ཧའི་ཡར་ལེ་ཝལ་ལི་ཀ་ལེབས་ཏེ་སྟིང་ནེ་མ་མང་པོ་ཀོན་ཕིའུ་ཞན་ཆ་རུག། ཏེ་ནེ་ཏེའོ་མི་ཆ་ཅུག་པའི་ཕི་ལ་དག་ས་ན་ཨི་ཙོགས་ཀོ་ཤན་གུན་སོལ་ཅོ་ཨིན་དུག་ཅེས་སི་ཀོ་ཤིས་ཅོ་ཅེས། ཡ་ཇུ། Thank you so much.